ເມນູວັນນີ້ ຖິ້ມນ້ຳພລິກ ຕົ້ມຈຸ່ມບົວຄັນຊອນ. ນີ້ແມ່ກໍຜ່າສົ້ມນາວ ເຖິງພໍ່ກໍຖິ້ມປາທູໜຶ້ງຢູ່. ນີ້ຜົມພາມາແລບົວຄັນຊອນຍອດງາມໆນີ້ ມີຜັກກູດກັນ. ຖິ້ມປາຊຽດສົ້ມນາວແລ້ວ ດຽວນີ້ໄປເອົາເຄີຍມາ. ຢິບປຸກເຄີຍມາແລ ສົງໄສວ່າມັນຂຽນວ່າໃດ. ມັນຂຽນວ່າເຄີຍຕຳມື. ມັນເຄີຍຕຳມື ແຕ່ຫວ່າງນີ້ມັນໃຊ້ເຄື່ອງບົດນະຫວາ. ໄອ້ນີ້ພູດຫຼິ້ນນະ ເຄີຍຕຳມືແຫຼະ ເພາະວ່າກິນຮ້ອຍມາກ. ພໍເປີດປຶກ ຫຶ ຫັ້ນລະຫາ ໄອ້ຢາລິ້ນພັນ. ພໍເປີດປຸກເຄີຍ ແລ້ວກໍແຂວກໄປສອງຊ້ອນ ໃສ່ໄປໃນຄລົກ. ຜົມສົງໄສຖາມພໍ່ວ່າແລະ ພໍ່ແຕັກໆ ອັນຢາຖິ້ມນ້ຳຊຸບປັນປລື. ພໍ່ວ່າຖິ້ມໃສ່ເນື້ອປານີ້ແຫຼະ ແຕ່ວ່າໃສ່ປາຊ່ອນໂດ ໄອ້ຢາໜ້າຮ້ອຍ ຜົມວ່າ. ທີນີ້ກໍມາບີບສົ້ມນາວໃສ່ແຫຼະ ສົ້ມນາວໜັກໜຽນ ເພາະວ່ານ້ຳຊຸບມັນຖ້ວຍເຕີບ. ມາແລໃນຄົວນີ້ ແມ່ກໍກຳລັງລວກບົວຄັນຊອນຢູ່ ໜ້າກິນຂາດ. ເກັບມາໜັກໜຽນນີ້ ນານໆທີໄດ້ກິນ. ພໍ່ໄປຫາມາຈາກໃນຄອງນູ້ນແຫຼະ ແຕ່ວ່າຮູ້ສຶກວ່າຫາຍາກແລ້ວ. ນີ້ໃຜກໍໄມ່ຮູ້ມາກິນຂ້າວບ້ານເຮົາ. ນີ້ພໍ່ກໍກວນນ້ຳຊຸບແລ້ວ ໄອ້ຢາຫອມກຸງ. ນີ້ແມ່ກໍລວກຜັກກູດກັນລາວ ຫື ມີປາທູທອດກັນ ຢວບໆ ພີ່ນ້ອງເອີຍ.